ইনকলাব জিন্দাবাদ। না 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 না, আমি তো ভাগ্যবান পিলা রে। না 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 না, ওকে আম পরি থিলা রে। না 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 না, নাটা সিনা মোর বাগেশ্বর বাঘা। কিন্তু কিন্তু ମୁଁ ଦୁନିଆର ହତଭାଗା ମଣିଷଟିଏ। ଏଠି ଏଠି ଭଲ ଲୋକଙ୍କର ସ୍ଥାନ ନାହିଁ। ସତରେ ସତରେ କ'ଣ ଏହି ସମାଜରେ ଭଲ ମଣିଷକୁ ବଞ୍ଚିବା ମନା? मोर भी दिने स्वप्न थिला भल मनीष हेबी देश मातृका सेवा करी। किंतु ये समाज ये जन समाज मत जार जो कहीं उपहास करुची। सतरे सतरे मु कौन गोटाए पाँचटा ना मो बापा को परिचय अच्छे ना मो माँ को परिचय अच्छे। मामू मते पाली पोसी एडेटे कले। किंतु किंतु केते दिन दुनिया टाहीटा पर शुणती शेष बाध्य हुई मु शेष बाध्य हुई पागल भूमिकार अभिनय करुची। किंतु मु पागल नुह ना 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 मु पागल नुह केवल केवल पागल भूमिकार अभिनय करी खोजुसी गोटाए रहस्य। काहे कि एठी भल मनीष को बंचिबा मना। बुझी पारिब समय भी छलना जानी ताकू बकिए बुझी पारिब। केबे से हसाए केबे से कदाए केउ कविता लेखी जानिब। जीवन नाटके सिए निर्देशक केबे सुख आओ केबे मिले दुख। आरंभ कर जुची देखो आरंभ कर जुची देखो शेषर ठिकाना। भल मनीष को बंचिबा मना भल मनीष को बंचिबा मना भल मनीष को बंचिबा मना भल मनीष एकदम चुप कहिला कन्ना भल मनीष को बंचिबा मना। अरे बाबा एठी एठी भल मनीष को बंचिबा मना। चुप पूरा चुप। अरे बाबा ये दुनिया रे भल मनीष कौन एठी सला घर बुड़ी पानी आंठिए हेलानी तोते भल मनीष खोजा चली रख तुम भल मनीष को। बाबा तू मु तो जमारू तो चिन्ह पारि नथिली किंतु एबे मु तो ठीक चिन्ह पारुची। तू होचु मो भणजा आ मु होची तो मामू ओ ना परा प्राणनाथ। अरे बाबा प्रथम मु चिन्ह पारि नथिली। चुप एकदम चुप होशियार खबरदार। जंगल में निर और जंगल निर मारे बाघ गुम्फा भीतर पदा को बाहरी सतर्क हो जाओ।
ସମସ୍ତେ ସତର୍କ ହୋଇଯାଅ ତା ନହେଲେ କହିବ ପାଗଳ ନେଇଗଲା ଦୌଡ଼ି ଆସ କୋଉ ବାଘରେ ବାବା କୋଉ ବାଘ ନେଇଯିବ ଆଉ କିଏ ଦୌଡ଼ି ଯିବ ସବୁ ବୋଲୁଅଛ ମର ମର ପିନ୍ଧିଲା ବସନ ନୁହେଁ ତୋର କାହିଁକି ଆସିଛୁ ମନ କିସ ନେବା ପାଇଁ ରେ ଆସିଛୁ ଲଙ୍ଗଳା ହୋଇ ଯିବୁ ଶୂନ୍ୟ ହୋଇ ରେ ମିଛ ମାୟା ସଂସାରରେ କେ ନୁହେଁ କାହାର ଭାଇ ବନ୍ଧୁ ବାପା ମା କହିବା ଯେ ସାର କେହି ରହି ନାହିଁ ରହିବେ ନାହିଁ ରେ ଭବରଙ୍ଗ ଭୂମି ତଳେ ସର୍ବେ ନିଜ ନିଜ ଅଭିନୟ ସାରି ବାହୁଡ଼ିବେ କାଲ ବୋଲେ ଆରେ ବାବା ତୁ କ'ଣ ସତରେ ପାଗଳ ହେଇଗଲୁଣି ଆଉ ତୁ କ'ଣ ସତରେ ପାଗଳ ଏଠି ଏଠି ସମସ୍ତେ ପାଗଳ ମୁଁ ପାଗଳ ହଁ ହଁ ମୁଁ ପାଗଳ ଏଠି ସମସ୍ତେ ପାଗଳ ତମେ ପାଗଳ ମୁଁ ପାଗଳ ମୁଁ ପାଗଳ ନୁହଁ ରେ ବାବା पागल प्रेमे आवारा सर की जो सर से वो धीरे धीरे पागल अरे मैं धीरे धीरे ଇଏ ଭଣଜା ତୁ ଆଉ ସେ ଛଇ ଦେଖା ନା ମୋ ପାଖରେ ବାବା ତୁ ପାଗଳ ନୁହଁ ସବୁ ଜାଣେ ତୁ କେବଳ ପାଗଳର ଅଭିନୟ କରୁଛୁ କିନ୍ତୁ ତୁ ସତ ସତିକା ପାଗଳ ନୁହଁ ତୁ ହଉଛୁ ମୋ ଭଣଜା ତୋ ନାଁ ହେଲା ବାଘେଶ୍ୱର ବାଘ ଆଉ ମୁଁ ହଉଛି ତୋ ମାମୁଁ ଏଇ ପ୍ରତାପଗଡ଼ ରାଜ୍ୟର ରାଜା ପ୍ରତାପ କେଶରୀଙ୍କ ଗୁମାସ୍ତା ଆଉ ମୋ ନାଁ ପ୍ରାଣନାଥ ତୋତେ ଆଉ ମୋ ପାଖରେ ଛଇ ଦେଖେଇବାକୁ ପଡ଼ିବନି ବାବା ସବୁ ଧରା ପଡ଼ିଗଲା ସଜ ଧରା ପଡ଼ିଗଲା ତମେ ତାହେଲେ କହିପାରିବ ଏ ସମାଜ କାହିଁକି ମୋତେ ମାଷ୍ଟେଟ୍ କୁହେ ଦେଇପାରିବ ମୋ ବାପା ମାଙ୍କ ପରିଚୟ ହଁ ରେ ବାବା ନିଶ୍ଚୟ ଦେଇପାରିବି ଏ ସମାଜ ତୋତେ କାହିଁକି ବାଷ୍ଟାର୍ଡ କହୁଛି ନିଶ୍ଚୟ କହିପାରିବି ତୋ ବାପା ମାଙ୍କ ପରିଚୟ କାହିଁକି କହିପାରିବିନି ତୋତେ ମୁଁ ଆଜି ସେଇ ଅତୀତର ଘଟଣାକୁ ଗୋଟି ଗୋଟି କରି କହିବି ତୋତେ କାହିଁକି ଏ ସମାଜ ବାଷ୍ଟାର୍ଡ କହୁଛି ଏ ସମାଜଟାକୁ ସେ ଅଧିକାରଟା ଦେଲା କିଏ ଆରେ ବାବା ତୁ ବାଷ୍ଟାର୍ଡ ନୁହଁ ତୁ ହଉଛୁ ଯୋଗ୍ୟ ବାପା ମାର ସୁଯୋଗ୍ୟ ସନ୍ତାନ ଆରେ ବାବା ତୋତେ ତାର କାରଣ ଗୋଟି ଗୋଟି କରି ବୁଝେଇ ଦଉଛି ତୋତେ ଜାଣିବାକୁ ପଡ଼ିବ ତୋତେ ଶୁଣିବାକୁ ପଡ଼ିବ ଆରେ ବାବା ଶୁଣ ତାର କାରଣ ଯଦି ତୁ ନ ଜାଣିବୁ ତାହେଲେ ଏ ଦୁନିଆ ଆଖିରେ ତୋର ବୁଢ଼ା ମାମୁଁଟା ସବୁଦିନ ପାଇଁ ଦୋଷୀ ପାଲଟି ଯିବ ଆଜିକାଲି ଏହି ଦୁନିଆରେ ପରା ଭଲ ମଣିଷକୁ ବଞ୍ଚିବା ମନା ହରେ ବାବା ହଁ ସେଇ ଅତୀତର ଘଟଣା ମୋ ଭଉଣୀ ମାନେ ମୋ ମାମୁଁ ଝିଅ ଭଉଣୀ ଏତେ ବଡ଼ ବିସ୍ତୀର୍ଣ୍ଣ ରାଜବଂଶରେ ଦାସୀ ଥିଲା ତା ନାଁ ଥିଲା ଚମ୍ପାବତୀ ଆଉ ରାଜାଙ୍କର ଜଣେ ଅଙ୍ଗରକ୍ଷୀ ଥିଲେ ତାଙ୍କ ନାଁ ଥିଲା ନାଗେଶ୍ୱର ଆଉ ସେଇ ନାଗେଶ୍ୱର ମୋ ଭଉଣୀକୁ ପ୍ରେମ ଜାଳରେ ଫସେଇ ଗୁପ୍ତ ପ୍ରେମରେ ମୋ ଭଉଣୀଟାକୁ ଗର୍ଭବତୀ କରିଦେଲା ହରେ ଭଣଜା ହଁ ମୋ ଭଉଣୀଟାକୁ ଗର୍ଭବତୀ କରିଦେଲା ତାପରେ ଯାହା ହେଲା ଶୁଣ ବାବା ମନ ଦେଇ ଶୁଣ ମୋ ଭଉଣୀ ଯେତେବେଳେ ଗୁପ୍ତ ପ୍ରେମରେ ଗର୍ଭବତୀ ହେଇଗଲା ମୋ ଭଉଣୀର ବିବାହ ପ୍ରସ୍ତାବ ନେଇ ଆମ ପରିବାରର ସମସ୍ତେ ରାଜାଙ୍କ ଦରବାରକୁ ଗଲୁ କିନ୍ତୁ ଏଇ ରାଜା ଛୋଟ ଜାତିର ଭାବି ଘୃଣ୍ୟ ମନେ କରି ଆମକୁ ଅସ୍ୱୀକାର କରି ଧିକ୍କାର କରିଦେଲା ଆଉ ଏଇ ବିଚାରା ନାଗେଶ୍ୱର ମଧ୍ୟ ମୁଁ ଚମ୍ପାବତୀକୁ ଭଲ ପାଏ ମୁଁ ବାହା ହେବାକୁ ଚାହେଁ ବୋଲି ରାଜାଙ୍କ ପାଖରେ କେତେ କାକୁତି ବିନତି କରିଥିଲା କିନ୍ତୁ ଏଇ କୁଳାଙ୍ଗାର ରାଜା
ତାକୁ ମଧ୍ୟ ଅସ୍ୱୀକାର କରିଦେଲା। ଆଉ କ'ଣ ହେଲା ଜାଣିଛୁ ବାବା, ମୋ ଭଉଣୀଟାକୁ ରାଜ୍ୟରୁ ତଡ଼ିଦେଲା। ଆଉ ମୋ ଭଉଣୀଟାକୁ ତଡ଼ିଦେବା ପୂର୍ବରୁ ମୋ ଭଉଣୀ ତା ପେଟରେ ବଢୁଥିବା ସନ୍ତାନଟାକୁ ଜନ୍ମ କରିଦେଇ ରାଜାଙ୍କ ଦରବାରକୁ ସେଇ ଶିଶୁ ଛୁଆକୁ ଧରି ପୁନର୍ବାର ଗଲା। ହେଲେ କାହିଁକି ଗଲା ଜାଣିଛୁ ବାବା? କେବଳ ସେଇ ଛୁଆର ପିତୃ ପରିଚୟ ପାଇବା ପାଇଁ। କେବଳ ସେଇ ଛୁଆ ଏ ଦୁନିଆ ଆଖିରେ ମୁଣ୍ଡ ଟେକି ଛିଡ଼ା ହେବା ପାଇଁ, ତା ବାପାର ପରିଚୟ ଟିକକ ପାଇଁ। ଯେମିତି ତାକୁ ସେ ଛୁଆଟାକୁ କେହି ମୁଣ୍ଡ ଟେକି କହିପାରନ୍ତୁ ନାହିଁ, କି କେହି ହାତ ଟେକି ଜାରଜ ବୋଲି କହନ୍ତୁ ନାହିଁ, ସେଇଥିପାଇଁ ଦୌଡ଼ି ଯାଇଥିଲା। ହେଲେ ହେଲେ ସେଇ ନାଗେଶ୍ୱରକୁ ଏଇ ଘଟଣାର ମୂଳ କାରଣ ବୋଲି फांसी कुंडरे झुलेई देला। फांसी कुंडरे झुलेई देला। छाड़ा हो मोर काले गला सतरे मोर काला मतलब। अरे बाबा तू सीना थट्टा हिसाब रे कहि दउछु तोरे किछि जाइनी बोली, किंतु मु कहूची बाबा तो बाबू कहूची रे तोर से बहुत मतलब अच्छी। शुण बाबा जिते बेले मो भौणीटा गुप्त प्रेम गर्भवती हो गला, यही राजा मो भौणी को राज्य बाहर करदेला। मु जहाँ कहूँ शुणिले तो सबुठ ऊपर आकाश छिंडी पड़ब, तो पाद तलर माटी खसी पड़ब। अरे बाबा सुन, मो भौणी जो छुआ को जन्म करितिला तारी से छुआ को मोर हाथ रे टेकी देई मोरी घरे मोरी दायित्व रे छाड़ी देई मो भौणी टाकू आड़े चली गला जे से ए पर्यंत फेरी लाडी आउ से केबे फेरिबो नहीं मध्य कहीं चली जीवार ठीक 2 दिन पर आम का नई मझीरे ता सबटा भासुथिबार जना पड़िला। मु जाई देखिली तो मो भौणीटा आत्महत्या करी देइछि। से दिन ठारू मोर हाथ टेकी जाइतिबा से शिशु संतान को मुळे खाई दिओली भोक उपास रही केते दुख कष्ट लालन पालन करुची। आज एड़ेटेरु एड़ेटे करिची। हेले तू कुह भणजा मु कण एई दिन देखिबा पाई, मु कण एई दुर्दिनर शिकार होबा पाई, मु कण एई दिन देखिबा पाई। मामो ताहले मुखर से भाग्यहीन शिशु मामो। हरे भण जाओ तू ही से दिनर से कलिया शिशु जहाँ तो माँ मोरी हाथ रे टेकी दे ता प्राणटा को विसर्जन करदेला। हेले बाबा यही बुढ़ा मामूर कथा को शुणी तू हारी जाना, तू भांगी बड़ ना पड़ जा, तोते जेमिति हेले मध्य जीतिबा को हबो, यही दुनिया को देखई दबा को हबो। तू गोटे बास्टार्ड नुह, तू सुयोग्य बाबा मार योग्य संतान। आओ सही राजा प्रताप केशरी एबे भी यही राज्य रे राजनीति करुची, सही राजार गर्व अहंकार को तोते भांगी दबा को हबो। ता हसुथिबा सुनार संसार को तोते जाली पोड़ी पाउस कर देबा को हबो, तू बर्बाद कर देबा को हबो। तू पारिबु ना भणजा,
পারিবু না তু যদি প্রকৃতরে তো মা ছাতির ক্ষীর খাইছু তাহলে মতে কথা দে ভরঞ্জা এই রাজা প্রতাপ কেশরীকে যেমিতি তু রাজ্য রাস্তার ভিক্ষারি করিদেবু কথা দে ভরঞ্জা মতে কথা দে। ମୁଁ ତମକୁ କଥା ଦଉଛି ମାମୁଁ ମୁଁ ତମକୁ କଥା ଦଉଛି ମାମୁଁ ମୁଁ ପାରିବି ମାମୁଁ ମୁଁ ପାରିବି ହଁ ମାମୁଁ ବାଘା ବାଘେଶ୍ୱର ବାଘା ପାଦ ଉଠେଇଲେ ଭୂମିକମ୍ପ ହୁଏ ହାତ ଉଠେଇଲେ ଦାଙ୍ଗା ଯେଉଁ ଅହଙ୍କାରୀ ରାଜବଂଶ ଏବେ ମଧ୍ୟ ଛୋଟ ଜାତି ବଡ଼ ଜାତିର ଖୁଣ୍ଡ ଭାବନା ରଖେ ଜଣେ ନିରୀହ ପ୍ରେମୀ ଯୁଗଳକୁ ଅଲଗା କରିଦେଲେ ସେହି ଅତ୍ୟାଚାରୀ ପରିବାରକୁ ସ୍ପାସ୍ କରିଦେ ମାମୁଁ ସ୍ପାସ୍ ହଁ ମାମୁଁ ହଁ ଯେଉଁ ଅହଙ୍କାରୀ ରାଜବଂଶ ଏବେ ମଧ୍ୟ ଜାତି ଭେଦଭାବ ଯଜ୍ଞରେ ଗୋଟାଏ ନିଷ୍ପାପ ଶିଶୁକୁ ବଳି ପକାଇଦେଲେ ଓ ସେ ଅତ୍ୟାଚାରୀ ରାଜ ପରିବାରକୁ ଛାଡ଼ିବିନି ମାମୁଁ ବର୍ବାଦ କରିଦେବି ବର୍ବାଦ ଏଣ୍ଡୁଅ ଯେମିତି ତାର ରଙ୍ଗ ବଦଳାଏ କାଲେ ନେଲେ କାଲେ ପିଲେ ଠିକ୍ ସେମିତି ଏମିତି ରଙ୍ଗ ବଦଳେଇ ବଦଳେଇ ଅଭିନୟ କରିବି ଓ କିଛି ବୁଝିପାରିବୁନି ରାଜା হবে ভদ্রমুখা পিন্ধিব রাজ পরিবার এই সমাজে ভাল মଣିষর পরিচয় পাইছন্তে ও কিন্তু কহিবে মামু সেই ভাল মଣିষକୁ ବଞ୍ଚିବା ମନା ଭଲ ମଣିଷକୁ ବଞ୍ଚିବା ମନା